ଜୟ ବମ୍ ଭୋଲେ, ଜୟ ବମ୍ ଭୋଲେ, ଜୟ ବମ୍ ଭୋଲେ, ଜୟ। चाहे पानी को मन तरसे, चाहे आग बदन में लागे, चाहे भोले को मन तरसे, चल रे कांवरिया शिव पे जा। अरे जैसे करनी ऐसे हरनी हमको ऐसे मिलेगी। शिव का पास जाने भी तो हमारे मनोकामना होगी। चाहे आग बदन मा लगे, चाहे पानी को मन तरसे, चाहे आग बदन मा लगे, चाहे भोले को मन। ବାବୁ ମାନେ ହୋ, ଏ ଗୁଟେ ଦେଖା କଲି, ତାର ନାମ କୁହାଗଲା ପାଣି ନାମଟା। ଏ ଗୁଟେ ଦେଖା କଲି ରେ ବାବୁ ମାନେ ହୋ, ତାର ନାମ କୁହାଗଲା ପାଣି ନାମଟା। ଆଉ ଏଇଟା ଅଛି ବାବୁ, ଏ ପାଣି ନାମଟା ପାଣି ଭିତରେ ରହେବ। ଏ ପାଣି ନାମଟା ବାବୁ ପାଣି ଭିତରେ ରହେବ। ଏଟା କେହି ଲୋକକୁ ଚାବେ ନାଇଁ କି ଫୁକେ ନାଇଁ। ଆସକମାନ ଯେ ଲୋକଟାକୁ ଚାବି ଦେଲେ ଲୋକଟା ମାନେ ମରିଯିବ। ତାହାର ବାଦରେ ଗୁଟେ ଦେଖା କଲି ବାବୁ, ଏଟାର ନାମ କୁହାଗଲା ଚମ୍ପା ନାଗ। ଏ ଗୁଟେ ଦେଖା କଲି ବାବୁ, ଏଟାର ନାମ କୁହାଗଲା ଚମ୍ପା ନାଗ। ଏଇଟା ଯେ ଲୋକଟାକୁ ଚାବେ ନାଇଁ କି ଫୁକେ ନାଇଁ। ଏଇଟା ଯେ ଲୋକଟାକୁ ଚାବି ଦେଲେ ହେ ଲୋକଟା ବାଞ୍ଚେ।